ຖ່າຍໄດ້ໄໝ? ຄັນຊິຖ່າຍຮູບກະຍິ້ມງາມໆ ຍິ້ມ ຍິ້ມ ຍິ້ມ. ມາແຕ່ບ້ານໃດ? ມາແຕ່ສະຫວັນນະເຂດ. ອໍ ໄກເນາະ ໄກເຕີບໄດ໋ສະຫວັນ. ຊື່ແນວໃດ? ຊື່ຈີນາ. ຮະ? ຈີນາ. ຈີນາ. ເຈົ້າ? ເມສາ. ເມສາ. ເຈົ້າເດ? ຮະ? ສົມຈິດ. ສົມຈິດ. ໂອ້ ນີ້ ຖ້ຳນ້ຳລອດນີ້ ນ້ຳນີ້ໜ້າຈະມາແຕ່ພຸ້ນທຸກຄົນ ມາແຕ່ທາງຖ້ຳ ໃນຖ້ຳພຸ້ນນະ ໄຫຼລົງມານີ້ ມັນບໍ່ໄດ້ຂາດສາຍ. ນີ້ ອັນນີ້ໜ້າຈະເປັນຂອບເຂດເມືອງໄຊບົວທອງນະທຸກຄົນເນາະ. ນີ້ ໜ້າຈະໄປອີກບໍ່ໄກເນາະ ກໍຈະຮອດຕະຫຼາດ. ຖືວ່າເຮົາມາຮອດທາງຍ່າງແລ້ວ ຖືວ່າຮອດເມືອງໄຊບົວທອງເລີຍກໍວ່າໄດ້. ນີ້ ກໍຖືວ່າມາໄມ່ໄດ້ໄກນະທຸກຄົນ ມາແປັບດຽວ ບ້ານສີວິໄລ. ຖືວ່າຮອດນີ້ໜ້າຈະຮອດແຫຼະ ເມືອງໄຊບົວທອງ ຮອດບ້ານສີວິໄລລະ. ອາກາດມື້ນີ້ກໍເປັນສີລົມໆເນາະທຸກຄົນ. ນີ້ ແຖວນີ້ໜ້າຈະເປັນ ອັນນ່າ ຕະຫຼາດ ຈະເປັນຕະຫຼາດນະທຸກຄົນເອີຍ ແຕ່ວ່າເຮົາໄມ່ໄດ້ແວະເຂົ້າໄປ ເຮົາຈະມຸ່ງໜ້າໄປເລີຍ. ແຖວນີ້ໜ້າຈະເປັນຕະຫຼາດ ແຖວນີ້ ຂອບເຂດນີ້ ມັນມີໄຟເຍືອງທາງກໍມີ. ນີ້ ຖືວ່າສວຍງາມຫຼາຍ ເມືອງໄຊບົວທອງ. ແວະເຂົ້າເຕີມນ້ຳມັນ ແວະເຂົ້າເຕີມນ້ຳມັນກ່ອນທຸກຄົນ. 43,990. ອໍ ໄກບໍ່ຕອນນີ້ໄປຫາຖ້ຳນ້ຳລອດ? ໄກເຕີບ. ໄກບໍ່? ເຄີຍໄປຫຼິ້ນຢູ່ບໍ່? ບໍ່ໄດ້ໄປຫຼິ້ນບໍ່? ໄປຢູ່. ໄປກະໃຫ້ໄປຍັງໄງ. ເປັນບໍ່? ເທົ່າໃດ? ເອົາເນາະທຸກຄົນ ທີນີ້ເຮົາໄປເຕີມນ້ຳມັນເຕັມຖັງ ລິດ 43 ທາງນີ້ ທາງອັນນ່າ ເມືອງໄຊບົວທອງເນາະ ນ້ຳມັນລິດ 43 ຖືວ່າກະປົກກະຕິດີ. ນີ້ ແຕ່ກ່ອນມັນທຸກກິນແດງ ນີ້ເຕີມເຕັມຖັງເລີຍ ເພາະວ່າເຮົາຈະໄປນີ້ ມັນຈະບໍ່ມີປ້ຳເລີຍນະທຸກຄົນເອີຍ. ອັນນີ້ໜ້າຈະເປັນຜາ ທາງໜ້າພຸ້ນກໍແມ່ນທຸກຄົນ ຜາຄືດຽວ. ມາເຂດນີ້ນີ້ ຊົມວິວນີ້ງາມທີ່ສຸດ. ມີແຕ່ຜາ ຜານີ້ຫຼາຍຂະໜາດ ອັນດັບໜຶ່ງຂອງປະເທດລາວ ທີ່ວ່າຜາຫີນບູນຫຼາຍທີ່ສຸດໃນແຂວງຄຳມ່ວນນີ້. ເນາະທຸກຄົນ. ຕອນນີ້ເຮົາແວະເຂົ້າມາແລ້ວທຸກຄົນ. ແວະເຂົ້າມາກໍຈະເປັນທາງແດງນະທຸກຄົນເອີຍ ໄປສູ່ຖ້ຳນ້ຳລອດ. ຖ້ຳນ້ຳລອດ ຫຼືວ່າຖ້ຳນາງລອດ. ອາດຈະໄກຢູ່ເດີທຸກຄົນ. ເປັນໝູ່ບ້ານ ບ້ານປ່າກ້ວຍແຖວນີ້. ນີ້ເປັນໝູ່ບ້ານປ່າກ້ວຍ. ພຸ້ນນະທຸກຄົນເອີຍ ຜາທີ່ເຮົາກາຍມາກີ້ນີ້ ເປັນຜາມາທາງໄຊບົວທອງ ທາງນັ້ນໄຊບົວທອງນະ ມາທາງນີ້ ຮອດບ້ານປ່າກ້ວຍ ຮອດບ້ານປ່າກ້ວຍແລ້ວມັນຈະມີທາງແວະທຸກຄົນເອີຍ ມີທາງແວະ ທາງແດງ. ຖ້າມາທາງໄຊບົວທອງເປັນລ້ຽວຂວາ ຖ້າມາທາງບ້ານປ່າໜາມ ຫຼືວ່າທາງມະຫາໄຊເນາະ ບ້ານປ່າໜາມ ກະຈະລ້ຽວຊ້າຍທຸກຄົນເອີຍ. ເປັນທາງແດງ. ເຮົາມີຮູ້ວ່າຈັກກິໂລ ເຮົາກະຍັງມີເຄີຍມາຈັກເທື່ອ ຖ້ຳນີ້ ແຕ່ວ່າມື້ນີ້ມີຮູ້ວ່າຄົນຫຼາຍຫຼືໜ້ອຍ ໄປເບິ່ງນຳກັນນະທຸກຄົນ. ນີ້ເປັນໝູ່ບ້ານອີກບ້ານໜຶ່ງ ບ້ານປ່າກ້ວຍດົງ. ອໍ ເຂົ້າມາທາງໃນນີ້ ທາງນອກເປັນບ້ານປ່າກ້ວຍທົ່ງ ເຂົ້າມາທາງໃນນີ້ເປັນບ້ານປ່າກ້ວຍດົງທຸກຄົນເອີຍ. ເມືອງໄຊບົວທອງ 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 ແຂວງຄຳມ່ວນ ບ້ານປ່າກ້ວຍດົງ. ນີ້ເປັນປະຕູໂຂງແນວນີ້. ເອົາໄປທາງໃນພຸ້ນແຫຼະທຸກຄົນເອີຍ ເບິ່ງຖ້ຳນ້ຳລອດ ຫຼືວ່າຖ້ຳນາງລອດ ເອີ້ນໄດ້ຫຼາຍຊື່ແຮງ. ມາຮອດນີ້ກໍຈະເປັນໂພໄມ້ທຸກຄົນເອີຍ. ໄປທາງໃດຖ້ຳນີ້? ທາງນີ້ບໍ? ທາງນີ້ນະທຸກຄົນ. ປ້າຍມັນມີແຈ້ງໄປເລີຍນະ ກໍເລີຍມີເຫັນຄັກ ເຮົາກໍໄດ້. ອັນນີ້ເປັນວັດ ກໍເປັນໝູ່ບ້ານຊົນນະບົດອີກບ້ານໜຶ່ງນະທຸກຄົນ ທີ່ຍັງໃຊ້ແບບວິຖີຊີວິດແບບດັ້ງເດີມຢູ່. ນີ້ເນາະທຸກຄົນ ອັນນີ້ໜ້າຈະແມ່ນເຂດຂອງເຂດອັນນັ້ນ ຖ້ຳ. ເທົ່າໃດ? ມື້ນີ້ຄົນຫຼາຍບໍ່? ເລີ່ມມີແລ້ວ. ອໍ ຂອບໃຈ. ຂາເຂົ້າໄປລົດຈັກ 20 ພັນທຸກຄົນ. ໂອ້ ມີໄຟປະດັບປະດາ ມີໄຟປະດັບປະດາເຂົ້າໄປ. ຳລອດ ຫຼືວ່າຖ້ຳນາງລອດ ອາດຈະເປັນສະຖານທີ່ທ່ອງທ່ຽວອີກແຫ່ງໜຶ່ງທີ່ຢູ່ໃນເມືອງໄຊບົວທອງທຸກຄົນ. ໂອ້ ໂອ້ ເອົ້າ ບໍ່ມີຄົນເນາະ ປ່າເນາະທຸກຄົນ ສວຍງາມຂະໜາດ. ເອົາເນາະທຸກຄົນ ຕອນນີ້ເຮົາມາຮອດອັນນ່າ ຖ້ຳອັນນ່າ ນ້ຳລອດ ຫຼືວ່າຖ້ຳນາງລອດແລ້ວທຸກຄົນເອີຍ. ນີ້ພຸ້ນ ໂອ້ ເປັນຜາທີ່ວ່າສູງຂະໜາດ ຫຼືວ່າຜາຫີນບູນເນາະ ພູຫີນບູນ ຜາຫີນບູນ. ນີ້ບໍລິເວນນີ້ແຫຼະທຸກຄົນ ເຂົາອັນນ່າ ຫຼິ້ນສົງການຍາມປີໃໝ່ລາວນະ ເຂົາຈະຕັ້ງວົງຢູ່ແຖວນີ້ແຫຼະ ຫຼືວ່າຮ້ານຂາຍເຄື່ອງແຖວນີ້ແຫຼະທຸກຄົນເອີຍ. ຖ້າມາຕອນສົງການນີ້ ໂອ້ໂຫ ຄົນນີ້ເຕັມແຖວນີ້ນະ. ອັນນີ້ເຮົາມາກ່ອນທຸກຄົນເອີຍ. ນີ້ນະທຸກຄົນ ທາງອັນນີ້ໜ້າຈະເປັນທາງເຂົ້າໄປ. ພໍແລ້ວບໍ່ດິນນ້ຳນະ? ຮະ? ພໍແລ້ວ ພໍແລ້ວ. ໂອ້ ນີ້ນະທຸກຄົນ ໂອ້ ເຂົາຈະເຮັດຂົວ ມັນມີຂົວ ມີຂົວໄຕ່ໄປພ້ອມ. ເສຍທີແຕ່ມື້ນີ້ຄົນມາບໍ່ຫຼາຍປານໃດ ຄົນມາໜ້ອຍດຽວ ຍັງບໍ່ມີຄົນຕອນນີ້ນະ. ນີ້ ອັນນີ້ມັນຈະເປັນອັນນ່າ ນ້ຳທີ່ວ່າລອດເຂົ້າມາເນາະ. ໂອ້ ໂອ້ ເຢັນເວີຍ. ນີ້ເນາະທຸກຄົນ ດຽວເບິ່ງ ເລາະເບິ່ງບັນຍາກາດກ່ອນຈັກໜ້ອຍ. ໂອ້ ເຢັນເວີຍ. ເຢັນເດ້ທຸກຄົນເດ້. ໂຄດສູງນະ ຖ້ຳນະ. ປົກກະຕິແຖວນີ້ຈະເປັນນ້ຳເຕັມໝົດເລີຍໄດ໋ ແຕ່ວ່າດຽວນີ້ມັນແຫ້ງເນາະ. ຢູ່ນີ້ກະ ອັນນ່າ ຕະກີ້ນະ ນ້ຳຈະໄຫຼແຫ້ງເດ້ທຸກຄົນເອີຍ. ບ່ອນມາຫຼິ້ນມາທ່ຽວ ບ່ອນມາພັກຜ່ອນຢ່ອນໃຈ ຖືວ່າກະອາກາດຮ້ອນແບບນີ້ກະເໝາະສຳລັບການມາຫຼິ້ນມາທ່ຽວນະທຸກຄົນເອີຍ. ໂອ້ ອັນນີ້ຢາງລົດໃຜ? ຢາງລົດໃຜ? ໂຊກຂອງເຈົ້າບໍ? ຮະ? ຢາງ ບໍ່ຮູ້ຢາງລົດໃຜທຸກຄົນ ເອົາມາຖິ້ມໄວ້ນີ້. ກັບເລີຍບໍ? ມາແຕ່ບ້ານໃດ? ຮະ? ແຖວໃດ? ແຖວປານາມ. ປານາມ. ມາແຕ່ປານາມ. ຊິໄປໃສ? ເລາະຫຼິ້ນຈັກໜ້ອຍ. ໃສຜູ້ບ່າວເດ້? ບໍ່ໄດ້ມານຳ. ມາສອງຄົນ. ຊື່ແນວໃດຫັ້ນ? ຮະ? ນີ້ຊື່ນັນ. ນັ້ນເດ້ ເອົາອອກດ້ວຍໝວກນະ. ເອົາອອກບໍ່ໄດ້ບໍ? ສາວປານາມທຸກຄົນ. ມາຫຼິ້ນທຸກມື້ບໍ? ມາຫຼິ້ນທຸກມື້ບໍ? ຮະ? ຫາກະມາ. ອໍ ຄິດວ່າມາຫຼິ້ນທຸກມື້. ມາສອງຄົນ ດຽວວ່າເອົາຜູ້ບ່າວມານຳ. ມື້ນີ້ຄືຄົນບໍ່ຫຼາຍບໍ? ມື້ນີ້ຄືຄົນບໍ່ຫຼາຍ. ເຊົ້າຕິ ໄປນຳມື້ເຊົ້າ. ປົກກະຕິຕອນໃດຄົນຫຼາຍ? ບໍ່ຫຼາຍ ບໍ່ໄດ້ມາດຸ. ອໍ ບໍ່ໄດ້ໄກເດ້ປານາມແມ່ນບໍ່? ອ້າຍມາມື້ກີ້ນີ້ກາຍ ບໍ່ຮູ້ທາງ ບໍ່ຮູ້ທາງ ແວ່ເຂົ້າພຸ້ນ ໄປຮອດບ້ານເຈົ້າພຸ້ນແຫຼະ ຮອດປານາມ ຮອດວົງວຽນພຸ້ນ. ເອີ ຮອດວົງວຽນພຸ້ນນະ. ແມ່ນແຕ່ວ່າປານາມ ວົງວຽນ ສາມແຍກຫັ້ນ ສາມແຍກຫຼືສີ່ແຍກ? ສີ່ແຍກເນາະ. ໂອ້ ກາຍມາມື້ກີ້ນີ້. ເປັນສາວບ້ານປານາມທຸກຄົນ. ກະບັນຍາ ກາດກໍຈະເປັນປະມານນີ້ແລ້ວເນາະທຸກຄົນເນາະ. ມື້ນີ້ຄົນມາບໍ່ຫຼາຍຫວາ ຫຼືວ່າເຮົາມາເຊົ້າໂພດບໍ່? ດຽວເລາະເບິ່ງບັນຍາກາດນະ ໄປທາງນັ້ນນະທຸກຄົນ. ມາແຕ່ບ້ານໃດ? ຮະ? ມາແຕ່ບ້ານໃດ? ມາແຕ່ພະພຸ້ນ. ຮະ? ມາແຕ່ພະພຸ້ນ. ແຖວໃດ? ພະເຊພະພຸ້ນ. ແຖວໃດ? ແຖວບ້ານນາເຈັດໂຕ. ນາເຈັດໂຕ. ອໍ ຖ່າຍຄລິບ. ຊື່ແນວໃດ? ຊື່ມິມີ. ມິມີ. ມີນາ. ມີນາ. ແມ່ນ. ເຈົ້າເດ? ຊື່ສຸກ. ສຸກ. ແມ່ນ. ອໍ ຖ່າຍຄລິບກໍບໍ່ພໍ. ມາກັບໃຜມື້ນີ້? ມາສອງຄົນ. ສອງຄົນ. ແມ່ນ. ອໍ ມາໄກເນາະ. ແມ່ນ. ແຕ່ອ້າຍກໍຍັງມາໄກ. ມາແຕ່ໃສ? ຈຸດສຸມເມືອງວັງ. ເມືອງວັງ. ເຄີຍໄປບໍ່? ເຄີຍໄປ ໄປຕະຫຼອດ. ໄປຫຼິ້ນໂຮພາຍໄປບໍ່? ໄປ. ອໍ ປີໃໝ່ຊິມາຫຼິ້ນພີ້ ຫຼືຊິໄປຫຼິ້ນພຸ້ນ? ໄປທາງພຸ້ນແດ່ ມາທາງພີ້ແດ່. ຊິເອົາເວລາໃດໄປ? ໄປທາງພຸ້ນຈັກມື້? ໄປທາງພຸ້ນສາມມື້ເນາະ. ສາມມື້ກໍໄປພຸ້ນສອງມື້ບໍ່? ມາພີ້ມື້ໜຶ່ງບໍ່? ຫຼືວ່າມາ ມີຜູ້ບ່າວຢູ່ທາງນີ້? ຫຼືວ່າມີຜູ້ບ່າວຢູ່ທາງນີ້ ແລ້ວມາຫາຜູ້ບ່າວທາງນີ້? ມີ. ໄປທາງພຸ້ນເດ້ ມາທາງພີ້. ໄປເລາະ ໄປເລາະ. ໂອ້ຍ ຢາກເບິ່ງຊ່ອງ. ໄປເບິ່ງຊ່ອງ. ລົງເຟສ ລົງທາງໃດ? ຢູທູບ. ຢູທູບ. ນຶກວ່າລົງເຟສ. ໄປ. ເຈົ້າຂອງມັນເລາະເລີຍ. ມັນບໍ່ມີຄົນ ຄົນບໍ່ຫຼາຍມື້ນີ້ນະ. ທາງໃຫ້ນ້ອງໆເພິ່ນພາເລາະທຸກຄົນ. ອັນນ່າ ເຂົາເຈົ້າກໍມາໄກເດ້ ເຮົາກໍມາໄກ ເຂົາກໍມາໄກ ແຕ່ວ່າມື້ນີ້ຄົນມັນບໍ່ຫຼາຍນະທຸກຄົນເອີຍ. ເອົາແມ່ ຢາງລົດ ຈັກຂອງໃຜ? ບໍ່ຮູ້ວ່າຂອງໃຜ ມາປະໄວ້ນີ້ ຢາງລົດນີ້ ບໍ່ມີເຈົ້າຂອງ. ໂອ້ ນີ້ໃຫ້ອ້າຍຂີ່. ບໍ່ ຂີ່ບໍ່ໄດ້ ດຽວປຽກ. ອັນນ່າ ຖ້ຳນ້ຳລອດນີ້ ນ້ຳນີ້ໜ້າຈະມາແຕ່ພຸ້ນທຸກຄົນ ມາແຕ່ທາງຖ້ຳ ໃນຖ້ຳພຸ້ນນະ ໄຫຼລົງມານີ້ ມັນບໍ່ໄດ້ຂາດສາຍເດ້. ຖືວ່າໜ້າຈະໄຫຼຕະຫຼອດນະທຸກຄົນເອີຍ. ແຕ່ວ່າເຮົາກໍບໍ່ເຄີຍມາດອກ. ເອົາໄປ. ອ້າຍກ້ອງ. ຮະ? ອ້າຍກ້ອງ. ອ້າຍກ້ອງ. ອ້າຍຫຍັງ? ຊິຖ່າຍໄປທາງໃດ? ເອົາເດີ ໜຶ່ງ ສອງ ເອົາອີກ ເອົາອີກ ເອົາອີກ. ຢ່າຫົວ ຢ່າຫົວ. ເອົາ ຫົວຖ່າຍເລີຍ. ເກັກງາມໆ ຍິ້ມ ຍິ້ມງາມໆ. ເອົາ ໜຶ່ງ ສອງ ສາມ ໜຶ່ງ ສອງ. ຕອນນີ້ຄົນເລີ່ມມາຫຼາຍແລ້ວທຸກຄົນເອີຍ. ຕອນນີ້ເວລາປະມານ 12 ໂມງຕອນທ່ຽງ. ຫົວຫຍັງ? ຮະ? ຫົວຫຍັງ? ຄົນມາຫຼາຍແລ້ວ. ປະມານ 3 ໂມງເນາະ ຄົນໜ້າຈະຫຼາຍ ແຕ່ວ່າມື້ນີ້ມັນໜາວແດ່. ເອົາ ຖ່າຍໄດ້ໄໝ? ຄັນຊິຖ່າຍຮູບກະຍິ້ມງາມໆ ຍິ້ມ ຍິ້ມ ຍິ້ມ. ເອົາ ບໍ່ລົບກວນລະ ໄປແຫຼະ ໄປກ່ອນເດີ. ເອົ້າ ຢາງລົດນີ້ໃຜມາກະຫຼິ້ນບໍ? ເປັນຂອງຟຣີບໍ? ຈັ່ງໃດ ບໍ່ໜາວບໍ? ບໍ່ໜາວ? ໜາວ ໜາວ ໜາວຄືຫຼິ້ນຊັ້ນ ຮະ? ໂອ້ ໃຜມາກະຫຼິ້ນນະທຸກຄົນ ຢາງລົດນີ້ ເປັນຂົວໄມ້ຂ້າງໃນເຂົາເຮັດນະທຸກຄົນເອີຍ ງາມເດ້. ມາຄົນດຽວບໍ? ນ້າສາວ. ຮະ? ມານຳນ້າສາວ. ອໍ. ຄືວ່າມາຄົນດຽວ ເປັນຄົວໃໝ່ນະທຸກຄົນ. ມື້ນີ້ຄົນບໍ່ຫຼາຍປານໃດ. ຄືແຖວນີ້ນະເປັນເດີ່ນ ອັນນະ ເດີ່ນທີ່ເຂົາເຈົ້າເອົາໄວ້ຖ່າຍຮູບນະທຸກຄົນ. ນີ້ ໝ່ອງຖ່າຍຮູບ ໝ່ອງຖ່າຍຮູບນະທຸກຄົນ. ນີ້ ສະບາຍດີປີໃໝ່. ໂອ້ ຖືວ່າເຮັດປາຍໝ່ອງຖ່າຍຮູບເນາະ ມາຫຼິ້ນຕອນປີໃໝ່ກໍມາຖ່າຍຮູບຢູ່ນີ້ໄດ້ນະທຸກຄົນ. ຕອນນີ້ຄົນເລີ່ມມາຫຼາຍແລ້ວ ຄົນກໍເລີ່ມມາຫຼາຍແລ້ວທຸກຄົນຕອນນີ້ ເພາະວ່າມື້ນີ້ມັນອາກາດມັນຢາກໜາວແດ່ ຄົນກໍເລີຍມາບໍ່ຫຼາຍປານໃດ. ເປັນປ້າຍເນາະ ປ້າຍຖ້ຳນ້ຳຫຼອດ ຖ້ຳນ້ຳຫຼອດ ຖ້ຳນ້ຳຫຼອດເນາະທຸກຄົນ. ເຮົາເວົ້າຜິດມາຕະຫຼອດ. ມາແຕ່ບ້ານໃດ? ມາແຕ່ສະຫວັນນະເຂດ. ອໍ ໄກເນາະ ໄກເຕີບໄດ໋ສະຫວັນ. ມາທາງອັນນະ ທ່າແຂກບໍ? ແມ່ນ. ມາຝຶກຫັດເດ້. ຮະ? ລົງມາຝຶກງານຢູ່ນີ້ ມາຝຶກງານ. ບໍ? ເຮັດວຽກຫຍັງ? ເປັນຄູ. ຄູ. ໂອ້ ມີແຕ່ຄູທັງໝົດ. ແມ່ນ. ຄູອາສາ. ໂອ້ ມາໄກເຕີບ ມາຕະຫຼອດບໍ? ມາໄດ້ຫ້າເທື່ອນີ້. ມາເທື່ອນີ້ ຫ້າຫົກເທື່ອນີ້ແຫຼະ. ຈັກເດືອນແລ້ວມາຝຶກຫັດຢູ່ນີ້? 2 ເດືອນປາຍ. 2 ເດືອນ. ແມ່ນ. ໂອ້ ຊື່ແນວໃດ? ຊື່ຈີນາ. ຮະ? ຈີນາ. ຈີນາ. ເຈົ້າ? ເມສາ. ເມສາ. ເຈົ້າເດ້? ຮະ? ສົມຈິດ. ສົມຈິດ. ໂອ້ ອໍ ເປັນອັນນາ ຄູຝຶກຫັດທຸກຄົນເດ້ ມາຝຶກຫັດຢູ່ເມືອງໄຊບົວທອງແມ່ນບໍ່? ໂດຍ. ມາຝຶກຫັດຢູ່ທີ່ເມືອງໄຊບົວທອງ ແລ້ວກໍມາຫຼິ້ນຢູ່ນີ້ນະທຸກຄົນເນາະ. ຖ້ຳນ້ຳຫຼອດ ສະຖານທີ່ທ່ອງທ່ຽວຍອດຮິດຂອງເມືອງໄຊບົວທອງນະທຸກຄົນ. ນີ້ ກະບໍລິເວນແຖວນີ້ກໍເປັນຮ້ານຄ້າທຸກຄົນເດ້ ນີ້ ຊື້ຢູ່ຊື້ກິນ ກະເຮົາຢາກໄປເລາະຢູ່ທາງນັ້ນ ແຕ່ວ່າເຂົາເປີດສຽງເພງນະທຸກຄົນ ເຮົາບໍ່ກ້າໄປ ເພາະວ່າເຂົາເປີດສຽງເພງນີ້ ເຮົາຖ່າຍນີ້ມັນຈະຕິດລິຂະສິດທຸກຄົນເດ້. ຍອດອັນນາຜານີ້ທຸກຄົນ ສູງເດ້. ນີ້ລົງມາຮອດພີ້ ຮອດລຸ່ມພີ້. ຕົງນີ້ກໍເປັນບໍລິເວນທີ່ວ່າເຂົາເຈົ້າມາຫຼິ້ນເນາະ ມາຫຼິ້ນມາທ່ຽວ ກໍມານັ່ງພັກຜ່ອນຢູ່ແຖວນີ້ໄດ້. ນີ້ ສະຖານທີ່ແຖວນີ້ໜ້າຈະເປັນສະຖານທີ່ເຂົາຫຼິ້ນປີໃໝ່ທຸກຄົນເດ້. ສະຖານທີ່ແຖວນີ້ນະ ມາມື້ປີໃໝ່ຄົນຈະເຕັມເລີຍແຖວນີ້. ມັນຈະມີວົງດົນຕີມາລົງ ບໍ່ຮູ້ວ່າວົງຫຍັງ ເຮົາກະບໍ່ໄດ້ເຊັກເບິ່ງເນາະທຸກຄົນເນາະ. ເອົາເນາະທຸກຄົນ ກະສຳລັບບັນຍາກາດຢູ່ຖ້ຳນ້ຳຫຼອດກະຈະເປັນປະມານນີ້ທຸກຄົນ. ມື້ນີ້ເຮົາກະເດີນທາງມາໄກພໍສົມຄວນນະທຸກຄົນ. ກະສຳລັບຄລິບນີ້ກະຈະໄດ້ປິດພຽງສ່ຳນີ້ກ່ອນທຸກຄົນ. ດຽວພົບກັນໃໝ່ໃນຄລິບໜ້າເນາະ.